हे महांती एथर असल खेलटा आरंभ करदबा उठ बंधु उठ सबू सरीगला बंधु सर्वनाश होइगला उठ बंधु उठ बंधु कहार सर्वनाश होछि मो हाथटारे रक्त चुरुबी बंधु मो हाथटारे रक्त चुरुबी आयो ऐसे खरा देखो अरे न देखिला लोक देखमो कोई छो गाड़ी छी बेको अरे ता निज बड़ भाई को निज हाथ रे घुसी दे कि ना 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 कहते ना रक्त जुड़ू बुड़ू ना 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 मो बड़ भाई को मु मार पाए ना बंधु के मार चुको के मार चुको सत कह के मार चुको सत कह बंधु छोट मुहरे बड़ कथा बंधु कहिले कुटुंब को लाजो न कहिले कुल भासी जाए रे मु सत कहूची बंधु मु निज भी आखिरे देखिछि बंधु मु भी देखिछि निशा सत्य थिबा अवस्थारे आपण निजे एते बड़ भुजाली नहीं आपणक बड़ भाई को हत्या करी हे ठाकुरे मुए कौन करदेली निशाशक्त अवस्था शेष मो बड़ भाई को हत्या करदेली मोर भाई कौन को सत धिक मोर घुण्य जीवन को ए बुआ गो मो भाई नुए भगारी हाँ मो भाई नुए भगारी ए दुनिया कहब ए समाज कहब एमिति भाई जगते नहीं हंसी बार में जा
ମୋ ମୁଣ୍ଡ ଆଉ କିଛି କାମ କରୁନି ବନ୍ଧୁ ଆପଣ କିଛି ଉପାୟ କର ବନ୍ଧୁ କିଛି ଉପାୟ କର ବନ୍ଧୁ ହଁ ବନ୍ଧୁ ଲୋକେ ପରା କହନ୍ତି ବନ୍ଧୁ ବିପଦର ବନ୍ଧୁ ହିଁ ପ୍ରକୃତ ବନ୍ଧୁ ବୋଲି ମୁଁ ଆପଣଙ୍କୁ ନିଶ୍ଚୟ ସାହାଯ୍ୟ କରିବି ବନ୍ଧୁ ହେଲେ ବନ୍ଧୁ ଆପଣ କଣ ଏହି ବିଶାଳ କଳିଙ୍ଗ ସାମ୍ରାଜ୍ୟକୁ ଶାସନ କରିପାରିବେ ବନ୍ଧୁ ବନ୍ଧୁ ମୁଁ ତ ଜଣେ ମଦ୍ୟପ এই কলিঙ্গ রাজ্যକୁ কেମିତି ଶାସନ କରିବି କୁହ ବନ୍ଧୁ କୁହ ସେଇଥିପାଇଁ ତ ମୁଁ କହୁଥିଲି ବନ୍ଧୁ ଆପଣ ଯଦି ମୋତେ ଆଜିଠାରୁ ଏହି ବିଶାଳ କଳିଙ୍ଗ ସାମ୍ରାଜ୍ୟରେ ସେନାପତି ଭାବରେ ନିଯୁକ୍ତି କଲେ ମୁଁ ଆପଣଙ୍କୁ ସାହାଯ୍ୟର ହାତଟା ବଢ଼େଇବି ବନ୍ଧୁ ঠিক ଅଛି ବନ୍ଧୁ ଆପଣ ଯାହା କରିବାର ଅଛି ତାହା କର ହେଲେ ମତେ ଏଇ ସଂକଟରୁ ରକ୍ଷା କର ବନ୍ଧୁ ରକ୍ଷା କର ତାହେଲେ ତାହେଲେ ଆପଣ ଟିକେ ତୁନି ହୋଇକି ରହିଥାନ୍ତୁ ବନ୍ଧୁ ঠিক ଅଛି ବନ୍ଧୁ ମୁଁ କିଛି ଗୋଟେ କରିବା ପାଇଁ ଚେଷ୍ଟା କରୁଛି ବନ୍ଧୁ ହେ କଳିଙ୍ଗ ରାଜ୍ୟର ସମସ୍ତ ଜନପ୍ରଜା କିଏ କୋଉଠି ଅଛରେ ସମସ୍ତେ ଦୌଡ଼ି ଆସରେ ସମସ୍ତେ ଦୌଡ଼ି ଆସ ଆସ ଗো ମାପୁଆ ମନେ ଆଜି ଆମ ମହାରାଣୀ ଷଡ଼ଯନ୍ତ୍ର କରି ତାଙ୍କ ପୂର୍ବତନ ପ୍ରେମିକଙ୍କ ସହିତ ମିଶି ଆମ ମହାରାଜାକୁ ହତ୍ୟା କରି ଆମ ରାଜ୍ୟରୁ କୁଆଡ଼େ ପଳାୟନ କଲେ କିଏ କୋଉଠି ଅଛରେ ସମସ୍ତେ ଦୌଡ଼ି ଆସରେ ସମସ୍ତେ ଦୌଡ଼ି ଆସ ଆଜି ପରା ଆମ ମହାରାଜାଙ୍କର সব সংস্কার হবা সময়টা যেতে বেড়ে যে বাটে নেই সেই বাটে চাইব এ মরে বাঁচা Thank you.